ໃຈຮັກນະຄະທຸກຄົນ. ມາກິນກາແຟກ່ອນ ຂັ້ນລາຍການຈັກໜ້ອຍ. ບ່າຍ 3 ແລ້ວບໍ? ບ່າຍ 3 ແລ້ວ. ສາວເດືອນຊິໄປສົ່ງກາແຟໃຫ້ຍາຍ ວ່າຊິໄປສົ່ງແຕ່ມື້ວານນີ້ລືມເລີຍ. ຍາຍກໍຖ້າກິນກາແຟຢູ່ ກາແຟດຳລາວນະ. ມື້ນີ້ກໍຕື່ນສາຍ ກໍແມ່ນ ງານກໍທັນໄດ້ສົ່ງ ພີ່ມັກ AI ຢູ່. ບໍ່ແມ່ນຊ່ອງ F ເວົ້າຜິດ ບໍ່ແມ່ນພີ່ມັກ AI ພີ່ຢູ່ ອັນນີ້ສົ່ງງານລາວ. ກາແຟຄໍລາເຈນທຸກຄົນຄ່ະ ນີ້ ກິນຊຸມື້ ຊຸມື້ ຄໍລາເຈນ ຍາມມື້ເຊົ້າຊອງ ຍາມມື້ແລງຊອງ. ສິ້ນເດືອນກໍຊິສັ່ງອີກນະຄະທຸກຄົນ. ສັ່ງມາໄວ້ ເພາະວ່າສັ່ງມາສາມຊອງ ອັນກາແຟດຳປະສົມໂສມ ປະສົມໂສມກັບເຫັດລິນຈືນະຄະ ກັບກະບອງເພັດກັບຖົ່ວຂາວນະ ເປັນສະໝຸນໄພສູດນ້ຳຕານນ້ອຍ ຄົນທີ່ເປັນເບົາຫວານກໍກິນໄດ້ນະຄະ ດື່ມໄດ້ນະຄະທຸກຄົນ. ມັນເປັນອັນ ກ່ຽວກັບອັນນັ້ນພີ່ນ້ອງ. ອ້າວ ສຳລີລົງໄປ ສຳລີ ອັນທິດຊູບໍ່ເປັນຫຍັງ. ອັນນີ້ທິດຊູຂອງສາວເດືອນມັນຫຼົ່ນລົງໄປ ສາວເດືອນບໍ່ທັນໄດ້ໃຊ້ຢູ່ ບໍ່ເປັນຫຍັງ ໄມ່ເປັນໄລ. ສົ້ນທິດຊູ ບອກແລ້ວ. ຫາຊິມອັນກາແຟສາກ່ອນ ເພີ່ມພະລັງຈັກໜ້ອຍນະຄະ. ໄປສົ່ງອັນກາແຟໃຫ້ຍາຍ ລາວກໍຖາມແລ້ວຖາມອີກ ຍາມໃດສົ່ງ ຍາມໃດຈັ່ງຊິມາຈັກເທື່ອ ວ່າຊັ້ນ. ວ່າຖ້າກິນຢູ່ລູກເອີຍ ວ່າຊັ້ນ. ແຕ່ກ່ອນຟັງອັນຈິດຕາ ແຕ່ດຽວນີ້ຜົມຟັງຈິດາກອນ ແມ່ມເອື້ອຍ ວ່າຊັ້ນ. ແມ່ນບໍ່? ແມ່ນບໍ່ນ້ອງ? ໂຕໄປໃສດົນເລີຍເດ້ເນາະ. ນ້ອງລາວວ່າຕອນນີ້ລາວເຮັດຫຍັງເນາະ? ບໍ່ໄດ້ມາທັກທາຍ ລາວວ່າງຍາກ. ນ້ອງສະຕັງ ນ້ອງສະຕັງ ພີ່ກໍວ່າຢູ່ ນ້ອງສະຕັງຫາຍໄປໃສເນາະ ຄືດົນແທ້ເນາະ. ຮ້ອນຢູ່ພີ່ນ້ອງ ຮ້ອນຢູ່. ຝົນກໍບໍ່ຕົກເນາະ ຢູ່ເກາະສະໝຸຍພີ່ນ້ອງ. ເຂົາເຈົ້າລາຍງານສະພາບອາກາດມາໃຫ້ສາວເດືອນເບິ່ງວ່າ ຝົນຕົກພັດທະຍາພີ່ນ້ອງ ບໍ່ຕົກສະໝຸຍ. ສະໝຸຍບໍ່ຕົກພີ່ນ້ອງ ໄປຕົກພັດທະຍາວ່າຊັ້ນ. ຊ່ວງນີ້ອັດເພງໃຫ້ເພື່ອນຄັບເອື້ອຍວ່າຊັ້ນ. ອໍ ບໍ່ນ້ອງບໍ່? ໂອ້ ສົມພໍບໍ່ເຫັນໂຕເນາະ. ເພິ່ນນັ້ນອັດເພງໃຫ້ໝູ່ວ່າຊັ້ນວ່າ. ໂອເຄນະຮະ. ທາງອັນບ້ານເປັນຈັ່ງໃດ ຝົນຕົກຢູ່ບໍ່? ເຂົາເຈົ້າເວົ້າພັດທະຍາຕົກ ແລ້ວກະຢູ່ອັນອຸດອນກະຕົກເດ້ພີ່ນ້ອງ. ມີຄົນລາຍງານ FC ເພິ່ນລາຍງານວ່າຈັງຫວັດອຸດອນກະຕົກເດີສາວເດືອນ ຕົກແຮງພ້ອມວ່າຊັ້ນວ່າ. ພັດທະຍາກະຕົກແຮງເດ້ວ່າຊັ້ນລາວເວົ້າ. ສະກົນນະຄອນເປັນຈັ່ງໃດ? ສະກົນນະຄອນບ້ານເຮົາກະຊິຕົກອີກເດ້ຊ່ວງນີ້ເນາະ. ເອົາເວົ້າສາກ່ອນ ຊ່ວງນີ້ສະກົນນະຄອນ ພູພານບ້ານສາວເດືອນກໍດອກກະຈຽວອອກແລ້ວເດ້. ດອກກະຈຽວຂາວ ບໍ່ແມ່ນດອກກະຈຽວແດງ ກະຈຽວຂາວກໍອອກພີ່ນ້ອງ. ສອງກະຈຽວເພິ່ນນີ້ ເຫັນເຂົາເຈົ້າໄປຫາຢູ່. ຄັນແມ່ນສາວເດືອນຢູ່ບ້ານກໍຊິໄປຄືກັນເດ້ພີ່ນ້ອງ ບໍ່ໄດ້ຢູ່ໄດ້ຍາມອັນຂອງປ່າອອກຈັ່ງຊີ້ນະ. ນະ ຫາຢູ່ຫາກິນຕາມພາສາບ້ານເຮົາ ຕົກຢູ່ນິດໆໜ້ອຍໆ. ໄຄກວ່າບໍ່ຕົກ ແມ່ນຄວາມເຈົ້າ ຂອນແກ່ນ. ໄຄກວ່າບໍ່ຕົກ ລາວເວົ້າກໍແມ່ນຢູ່. ສະໝຸຍບໍ່ຕົກແລ້ວເດ້ ເປັນ 2 ເດືອນລະ. ໄຄກວ່າບໍ່ຕົກເຮີ້ຍ. ສະກົນນະເລີ່ມແລ້ວເດ້ນ້ອງ ສະກົນນະຄອນເລີ່ມເຫັດຊິອອກແລ້ວເດ້. ເຫັນວ່າຝົນຮວຍມາລອບນີ້ກໍເຫັດລວມອອກເລີຍພີ່ນ້ອງ ເຫັດລວມ ເຫັດລວມ. ບາດນີ້ດອກກະຈຽວອອກ ແລ້ວກໍເປັນເຫັດລວມອອກແລ້ວບາດນີ້ພີ່ນ້ອງ. ບາດນີ້ເຫັດລວມອອກເປັນຈັ່ງໃດໝູ່ເຈົ້າ? ຜັກຫວານກໍຕາມມາເດ້ບາດນີ້ ຜັກຫວານ ຜັກຫວານ ຜັກຫວານພີ່ນ້ອງເອີຍ. ມີແຕ່ແນວຢູ່ແນວກິນບ້ານເຮົາ ພໍໄດ້ຢູ່ໄດ້ກິນນະຮະ. ປ່ຽນມຸມ ມື້ນີ້ມາປ່ຽນມຸມ ມາໃສ່ແສງສີສີວິໄລຈັກໜ້ອຍ. ຄັນຕົກບໍ່ມີລົມກໍໄຄດອກນ້ອງ ຢ້ານແຕ່ມັນລົມມາຫັ້ນລະ. ຈັງຫວັດໃດເນາະ ມາທັງລົມທັງຝົນພີ່ນ້ອງເອີຍ. ຫຼັງ ບິ່ງໃນຊ່ອງແດງຢູ່ຄືກັນ ຫຼັງຄາເປີດ ພີ່ນ້ອງເອີຍ ນ້ຳຖ້ວມ ຈັງຫວັດໃດວະນ້ອງ ໄດ້ເບິ່ງຢູ່ບໍ່? ຢູ່ຈັງຫວັດໃດພີ່ນ້ອງ? ອອກຂ່າວຢູ່ເດ້ ຈຳຈັງຫວັດບໍ່ໄດ້. ຄັນນັ້ນແມ່ນເຫັດອອກນີ້ກະດອກກະຈຽວອອກ ບາດນີ້ກະຊິຜັກຫວານ ໂອ້ຍ ອອນຊອນເດ້ພີ່ນ້ອງເອີຍ. ບາດນີ້ໜໍ່ໄມ້ໄລ່ກະຊິອອກ ບາດນີ້ພຸ້ນເຈົ້າ ຄັນຝົນຕົກແລ້ວນະ ມັນຊິເລີ່ມເຂົ້າເດືອນພຶດສະພາຄົມແລ້ວເດ້ພີ່ນ້ອງເອີຍ. ເຂົ້າເດືອນພຶດສະພາຄົມ ກາງເດືອນພຶດສະພາຄົມນີ້ເລີ່ມຝົນຊິມາແລ້ວພີ່ນ້ອງ ປາຍເດືອນພຶດສະພາຄົມນີ້ກະໄດ້ ເລີ່ມຝົນເຂົ້າສູ່ໜ້າດຳນາແລ້ວ ບາດນີ້ພຶດສະພາ ມິຖຸນານະຄະ ກະຊິດຳນາລະຕົວະບາດນີ້ເນາະ. ມິຖຸນາ ກໍລະກະດານີ້ໜ້າຝົນເລີຍເດ້ ພາກອີສານເຮົານະຄະທຸກຄົນຂາ. ອົດເອົາຈັກໜ້ອຍເນາະພີ່ນ້ອງ ທາງອັນອີສານເຮົາກະໄດ້ ອົດເອົາຈັກໜ້ອຍ ເຂົ້າໜ້າຝົນແລ້ວ. ສະກົນນະຄອນ ຄິດເຖິງສາວຄຳຕະກ້າ ສາວຍໍ ແມ່ນສາວຄຳຕະກ້າບໍ່? ມີຢູ່ບໍ່? ມີຜູ້ສາວນຳເຂົາຢູ່ບໍ່ ຢູ່ສະກົນນະ? ຄຳຕະກ້າ ນະຮະ ມີຢູ່ແມ່ນບໍ່? ຕາຮັກເດ້ສາວຍໍ. ໂອ້ ລາວມີຢູ່ຫັ້ນເດ້ ຄິດເຖິງສາວຄຳຕະກ້ານີ້ ລາວມີຢູ່ຜູ້ສາວລາວຢູ່ ສາວຍໍ ລາວເວົ້ານະຮະ. ສາວຍໍເປັນຕາແພງ ເປັນຕາຮັກ. ນ້ອງສະຕາງ ທີ່ສາວເດືອນເຕະເຂົ້າໂກບັບໂລດເດ້. ສາວຍໍຮະ ສະແດງວ່ານ້ອງສະຕາງເຄີຍມີຜູ້ສາວຍໍ ຈັງຫວັດສະກົນນະຄອນ ວ່າຊັ້ນລາວເວົ້າ. ອ້າວ ພີ່ນ້ອງ ສະກົນນະຄອນ ຄຳຕະກ້າ ແຖວນະຄອນພະນົມ ບາງທີກໍມີຜູ້ໄທພ້ອມເດ້ ເປັນສາວຜູ້ໄທກໍແມ່ນເດ້ນ້ອງ ແຖວນັ້ນນະ ມີສາວຜູ້ໄທ ເວົ້າຜູ້ໄທນີ້ເດ້. ບັດນີ້ເຂົາວົງລົງໄປນີ້ນ້ອງ ເຂົາວົງ ຄົນເຂົາວົງແທ້ໆນະເປັນຜູ້ໄທເດ້ພີ່ນ້ອງ. ຍາມເພິ່ນເວົ້ານີ້ ສາວເດືອນຢາກເວົ້ານຳເຂົາເຈົ້າ ຜູ້ໄທນະກໍມ່ວນນະຮະ. ອອກທະຫານໄປທ່ຽວບ້ານເພື່ອນ ໂອ້ ໂອເຄ ໂອເຄ ຕອນນີ້ 42 ປີແລ້ວເອື້ອຍ ປາດໂທ້ 42 ແລ້ວບໍ່ຕອນນີ້? ນະຮະ ກໍຊິມີລູກມີຄອບຄົວໄປເບິດແລ້ວເນາະ ແຕ່ເນາະ ແຕ່ຫຼາຍປີລະນະຮະ. ກໍຊິມີຄອບຄົວມີຫຍັງໄປກັນ. ແຕ່ກ່ອນຜູ້ສາວຍໍກໍຫຼາຍນະ ແຕ່ກ່ອນສາວເດືອນລົງໄປເມືອງ ໄປເມືອງນະນ້ອງສະຕາງ ແຕ່ກ່ອນພີ່ລົງໄປເມືອງ ຂີ່ລົດໂດຍສານລົງ ອັນຕະກີ້ມັນຊິມີລົດໂດຍສານຢູ່ເຂົາວົງ ບົວຂາວເຂົາວົງ ບົວຂາວເຂົາວົງ. ເອົ້າ ຄືບໍ່ຮ້ອງເພງ? ໂອ້ຍ ສາວປາ ສາວປໍປາ ສະຫວັດດີ ຄືບໍ່ຮ້ອງເພງລະເວົ້າ? ກໍບໍ່ທັນໄດ້ຮ້ອງ ອັນພັກເບກກ່ອນນ້ອງ. ຈັກນ້ອງຈັກເອື້ອຍ ໜ້າຊິເປັນເອື້ອຍພຸ້ນເດ້ ເບິ່ງຊົງເນາະ ພີ່ປາ ຊິແມ່ນລາວເປັນເອື້ອຍຢູ່ ມື້ນັ້ນລາວເວົ້າຢູ່ ພີ່ປານະຄະ. ສາວເດືອນກິນກາແຟຢູ່ເອື້ອຍ ພັກເບກ ພັກເບກ ຄໍແຫ້ງ. ປ່ຽນມຸມເດ້ພີ່ປາ ມື້ນີ້ມາທາງພີ້ໄດ໋ນີ້ ມຸມແສງສີເດ້ມື້ນີ້ເອື້ອຍ. ເປັນຈັ່ງໃດ ເຈົ້າເວົ້າຄັກຢູ່ເດ້ເນາະ. ພັກເບກ ພັກເບກ ບໍ່ມີລູກ ໂສດ 100% ຈ້າເອື້ອຍ. ປູ້ ບອກພ້ອມເດ້ ຕອນນີ້ຕິ. ຄ່ອຍໆຫາ ຄ່ອຍໆຫາ. ໂສດຢູ່ວ່າຊັ້ນ ບໍ່ມີລູກ ໂສດ 100%. ທີ່ຈິງແລ້ວພີ່ນ້ອງ ກໍແລ້ວແຕ່ດວງວາສະໜາຂອງໃຜຂອງມັນໄດ໋. ອັນນີ້ກໍເວົ້າກັນບໍ່ໄດ້ໄດ໋ ນ້ອງສະຕາງ ອີ່ຫຼີ. ຄັນແມ່ນເນື້ອຄູ່ເຈົ້າຂອງນະ ຊິຍ່າງມາຄືນົກເຈົ້າກະແມ່ນ ມັນເວົ້າບໍ່ຖືກເດ້ພີ່ນ້ອງ ດວງຄົນ. ຄັນຄົນນັ້ນຊິເປັນເນື້ອຄູ່ກັນຈັ່ງໃດ ມັນກໍມາຫາກັນງ່າຍໆ ແບບປຸບປັບໂລດກໍມີໄດ໋ນີ້. ເຄີຍເຫັນມາລະ ຄົນໂສດແບບນີ້ລະ ໂສດແບບວ່າ ບໍ່ຄ່ອຍສຸງສິງກັບແມ່ຍິງເທົ່າໃດແໝ ພີ່ນ້ອງ. ບັດແລ້ວເນື້ອຄູ່ມາຈັ່ງຊີ້ແໝ ເວົ້ານຳກັນບໍ່ພໍດົນເດ້ນ້ອງ ເວົ້ານຳກັນເຂົ້າໃຈ ເຂົາເຈົ້າກໍເອົາກັນເລີຍເດ້ ບໍ່ຍາກເດ້ ຄັນຊິແມ່ນເນື້ອຄູ່ນະອີ່ຫຼີ. ອັນນີ້ພີ່ສາວເດືອນເວົ້າຖືກເລີຍນີ້ ເພາະເຄີຍເຫັນມາແຕ່ປະສົບການທີ່ຜ່ານມາ ສາວເດືອນເຫັນເພິ່ນໂສດມາດົນຄືກັນເດ້ພີ່ນ້ອງ ບໍ່ຄ່ອຍສຸງສິງກັບແມ່ຍິງປານໃດເດ້. ບັດຊິໄດ້ເມຍ ບັດຊິໄດ້ເມຍໄດ້ຄາດຽວພີ່ນ້ອງ ບໍ່ໄດ້ຍາກ ຄັນແມ່ນເນື້ອຄູ່ກັນນະ. ມື່ອຍເວົ້າຕິ ສາວເດືອນວ່າຊັ້ນ ເມື່ອຍຢູ່ ເມື່ອຍເຮັດຈັ່ງໃດເນາະ ກໍສູ້ຄືເກົ່າ ບໍ່ທັນມີຢູ່ ບໍ່ທັນມີ ບໍ່ທັນມືດຢູ່ ເປີດໄຟ ເປີດເພື່ອສີສັນໄງ ເປີດເພື່ອສີສັນ ຈັກໜ້ອຍກໍຊິປິດໄຟໝ່ອງນີ້ ກໍໃຫ້ພີ່ນ້ອງເຫັນແສງໄຟລະຍິບລະຍັບໄປ ເຫັນບໍ່ ພຸ້ນ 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 ຄັນເວົ້າລະຂຶ້ນພຸ້ນເດ້ ພຸ້ນນະ ພຸ້ນ ພຸ້ນ ເຫັນບໍ່? ອ້າ ມັກຍ້ອງແຮງເດ້ ພີ່ນ້ອງສັງເກດບໍ່? ໄຟເມື່ອກີ້ນີ້ ມັນຊິໄມ່ກະພິບແບບນີ້ນະ ເຈົ້າເຫັນບໍ່? ນັ້ນໆໆ ມັນລົງໄປລະ ມັນລົງໄປລະ ເມຍໄດ້ຫຼາຍແລ້ວ ປົງຕົກແລ້ວເອື້ອຍ ໂອ້ ໂອເຄນ້ອງ ໂອເຄ ໂອເຄ ເອົາ ສະສົມບຸນ ຄັນແມ່ນເປັນໄປໄດ້ກະ ນັ້ນລະ ຕາມໃຈເຮົາໂລດ ຊີວິດເປັນຂອງເຮົານະຄະທຸກຄົນ ເຈົ້າບໍ່ເມື່ອຍເວົ້າຕິ ສາວເດືອນ ເມື່ອຍກໍຕ້ອງສູ້ ເຮັດຈັ່ງໃດ ເກີດມາກໍສູ້ ນະຄະ ຕ້ອງສູ້ເດ້ ພີ່ປາ ຈັກຊິເວົ້າຈັ່ງໃດ ເທິງຮ້ອງເພງ ເທິງເວົ້າ ເວົ້າກໍຕ້ອງເວົ້າເກັ່ງ ປົກກະຕິເປັນຄົນເວົ້າບໍ່ເກັ່ງ ເອົາອີ່ຫຼີ ສາວເດືອນເປັນຄົນບໍ່ຄ່ອຍເວົ້າ ບໍ່ຄ່ອຍປາກປານໃດເດ້ພີ່ນ້ອງ ແຕ່ວ່າໃນ ຖ້າທຳງານກໍຄືທຳ ເຮັດເຕັມທີ່ນະທຸກຄົນ ສາວເດືອນເປັນຄົນແບບນີ້ ຖ້າເຮັດງານ ຄັນຮຽນກໍຕ້ອງໄດ້ເກດ 3 ກັບເກດ 4 ເຈົ້າຄິດເບິ່ງ ໂງ່ປານໃດ ປຶກປານໃດ ກໍຕ້ອງໝຸ່ນຂຶ້ນໄປໃຫ້ໄດ້ເກດ 3 ກັບເກດ 4 ນະ ຄວາມໝາຍ ສາວເດືອນເປັນຄົນມີຄວາມພະຍາຍາມສູງແຮງ ສະໄໝແຕ່ກ່ອນໄປໂຮງຮຽນ ຮຽນບໍ່ເກັ່ງດອກ ພີ່ປໍປາ ໄປໂຮງຮຽນໝູ່ເຂົາເຂກໝາກກອກ ເຂກຫົວຊຸມື້ ພີ່ນ້ອງ ແຕ່ສາວເດືອນກໍໄປເດ້ ອັນນີ້ຄວາມຈິງເດ້ນີ້ ກໍໄປຊຸມື້ ຊຸມື້ ໝູ່ກໍແກ້ງເຂກໝາກກອກ ແຕ່ກີ້ເນາະ ເຂົ້າ ປ.1 7 ປີ ແຕ່ກີ້ບໍ່ມີອາຫານກາງວັນ ສະໄໝແຕ່ກ່ອນ ເວົ້າງ່າຍໆ ໝູ່ກໍແກ້ງພໍໝູ່ໄປ ຄູກໍພໍຄູ ເຮົາກໍຮຽນ ຮຽນກໍບໍ່ຄ່ອຍເກັ່ງ ກໍບໍ່ຂາດໂຮງຮຽນດອກ ເຮົາໄປ ໄປ ຂະໜາດວ່າຮຽນບໍ່ເກັ່ງເດ້ນີ້ ໄປຄືເກົ່າ ໃກ້ຜ່ານແລ້ວບໍ່? ຍັງ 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 ຍັງອີກຫຼາຍ ຍັງອີກເປັນເຄິ່ງພຸ້ນ ນະຮະ ຍັງເປັນເຄິ່ງເອື້ອຍ ບໍ່ໄດ້ງ່າຍ ບໍ່ໄດ້ງ່າຍ ເຈົ້າຢ່າເວົ້າງ່າຍ ບໍ່ໄດ້ງ່າຍຈັກເມັດ ມັນບໍ່ໄດ້ງ່າຍໆ ຟັງສາວເດືອນເວົ້າໂລດນີ້ ບໍ່ໄດ້ງ່າຍໆ ບໍ່ງ່າຍເລີຍນະຮະ ເຫັນຮູບພະພຸດທະຫຼັງພີ່ເດືອນແລ້ວກະແຮ່ງສັດທາຂຶ້ນອີກ ສາທຸ ສາທຸ ນີ້ລະ ສັກສິດແຮງ ດຽວຊິ ມັນມີຕຳນານຢູ່ ຊິເວົ້າຟັງ ບໍ່ແມ່ນແຕ່ສັກສິດເດ້ນ້ອງ ນີ້ໆໆ ນີ້ຂ້າງນີ້ ໂຕເບິ່ງເອົານີ້ ເປັນຈັ່ງໃດນີ້ ບໍ່ທັນໄດ້ອັນເຊີນເພິ່ນຂຶ້ນໃນຝາຜະໜັງຊື່ໆເດ້ນີ້ ເຫັນບໍ່? ບໍ່ທັນໄດ້ອັນເຊີນເພິ່ນຂຶ້ນເດ້ ສັກສິດແຮງຢູ່ໃດ໋ນີ້ ບໍ່ວ່າຈັ່ງຊັ້ນຊີ້ເດີ ພີ່ນ້ອງ ຊິເວົ້າໃຫ້ຟັງເດີ ຊິເຊື່ອບໍ່ເຊື່ອກໍແລ້ວແຕ່ ໃຊ້ວິຈາລະນະຍານໃນການ